ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላህ ወበረካቱ። መርሐበ ብኩም ሓይሳም መተንሴትና። እላ ክርንኩም ክርን ሰእዮብ ተ። ክርን ሰእዮብ ዲብ ሳምን ክል ጅምዐት እብ ገበይ ቴሌቪዝዮን RPM አስክ ኤረትርያ ወደዋይሐያ ለለሐልፍ ሑር ራድዮ ቱ። እት ናይ ዮም በርናምጃትና 7 አጎስቶስ 2026፣ ናይ ሰልፍ መውዱዕና ሸዐብ ኤረትርያ ምን ሐርብ ዲብ ሐርብ እንዴ አትሌነ ህዬ፣ በርናምጅ ሉቀት ዳዊት እግል ነቀድም እግልኩም ቱ። ከአስክ በርናምጃትና ንከልስ ሙታብዐትኩም ዲብ እንሰኤ፣ አዜ ሐቆ ለሐጫር መትዐደይት ሙዚቀት ናይ ሰልፍ መውዱዕና እግል ንቀድም ቱ። ክርን ሰእዮብ። ምን ሐርብ ዲብ ሐርብ። ተእሪክ ሸዐብ ኤረትርያ እግል ኢንዝለም፣ ሸዐብና እብ በታከቱ፣ እብለሃ አርወሐቱ ጀላብ ሕርየቱ ወእስትቅላሉ የም አለቡ ተእሪክ ሻጊ ቱ። እሊመ ልግበእ እንዲኮን፣ ሸዐብና ምስል ሐርብ ሐቴ ፍቲ ይዐለት እግሉ። ኩሉ ሕሩባት ዲብ አፌቱ አቴት ዲቡ። ዲብ አፌቱ አቴት ዲቡ እንዲኮን፣ ኖሱ ብጉስ ዲበ ኢኮኒ። እሊ ሰበት ገብአ፣ 30 ሰነት ምን ዕምሩ ጀላብ እስትቅላል ኤረትርያ ወሕርየቱ ዐደድ አለቡ አርዋሕ ሃይብ ቱ። ሐቆ ናይ 30 ሰነት ላኪን፣ አባይ ምን ኩሉ ኤረትርያ እንዴ ትዳገና፣ ኤረትርያ ደውለት ገብአት ወቀበት ድወል እግል ትትገሴ ወአካነ እግል ትትአመር እብ ፈድል ሹሀዳሀ ተአመረ። ሐቆ እሊ ታሪክ ፍርስኖት ለተትፈክር ምን ህሌት፣ ሸዐብና ምን አምዕል ለአባይ ዳገነ ዲበ፣ እብ ቅያዳት ጀብሀት ሸዕብየት ዲብ ዐዛብ ጀዲደት በይአ፣ እክትጣፋት ምን ወለት ገበይ ስጁን በዝሐት፣ ደውለት በደል ደውለት ዐዳለት ገብእ፣ ደውለት ቦሊስ ወዐስከር ገብአት። ጄሽ በደል ሕገ ገቢሉ ገብእ፣ ጄሽ አዋምር ቅያዳት ሰሜዕ፣ ቀትል ምን ልቡሉ ቀትል፣ እምበል ሱኣል። ቅተል፣ ጥበጥ፣ ስጀን፣ እሰር፣ ዝበጥ፣ ኩሉ እምበል ሱኣል ቱ። ወሸዐብ ኤረትርያ ብንስበ እግል ቅያዳት ሸዕብየት አባይ ጠሊም ሌጠ ተሐሰበ። ቀራራት ሐርብ እምበል ጎማቱ ትትነሰእ። ወእብ ቀስብ ምን መዳርስ ወሸዋርዕ ወአካናት ሸቁል ወምን አብያት ሸባብ ትትገፈፍ። ወእብ ኦሮ ነፈር ለትትቀረር ሐርብ ትትአቴ። ሐርብ ባድመ እግል ልወልዖ ዶል ቤለው አዋጅ ተአወጃ። ኩሉ ሸባባት እግል ናይ ኦሮ ወሬሕ ናይ ተንምየት መሻሬዕ እበ ልብል መሰምስ እብ አዋጅ ሸባባት፣ እብ አዋጅ ተአከበ። ሸባብ መስኪነት ናይ ኦሮ ወሬሕ ክምሰል ስያሐት ገብእ እግሎም መስለዮም ወአስክ መያዲን መትአካብ ዲቡ በጽሐው። ምነ ኦሮከ አስክ ውሕዳት ጄሹ ወጀሀዉ። ወሬሕ እንዴ ኢተምም ሐርብ ባድመ አስተብዴት፣ ወእባሁ አስክ እግለ እሙማሙ ለዐለው ሐርብ አስከ ደረከዎም። ሐርብ እብ ህድግ እግል ትትከለስ ለዐለት እግላ፣ እብ ሰበብ ርኢስ ሸዕብየት ሐርብ ዲብ ኩሉ ድዋራት ትቀየረት። ሐርብ ሕዱድ ለዐለት ሐርብ ከራህየት ፍንጌ ክልኦት ገቢል በደለት። ዲብሎማስየት ለአብየ ለዐለ ደግሽ አስክ አፍ ልቡ ዶል ቀርበ ህድግ ቤለ። ጀላብ ሸዐብ እንዴ ገብእ ጀላብ ሱልጠቱ። ምን 25,000 ለበዝሕ ሕሩያም ሸባባት ሐቆ ነስአት ለሐርብ እግል ለአትቃሽም ሰላም ቤለ። ሰላም ህዬ ሰላም እስትቅራር ወሰላም ሽቱት ለዐለ ሸዐብ ዲብ አብያቱ እግል ለአቅብል ወሃግግ ለዐለ ዕምራን እግል ልትዐመር ዐለት ለእግሉ። ላኪን አምር ሱልጠቱ እግል ለአሪ እብለሃ ሸባብ ዐስከር ዲብ እንቶም እግል ልንበሮ እብ ወያነ አትፋርሀ ወሸባብ ስኒን ዲብ ዐስከርየት ጸንሐ። ኤረትርያ ምን አዳመ በሃለ ተርፈት። ክም እለ እንዴ ትነብር ምን ጀዲድ ሐዳስ ሐርብ እት ምግብ ኢትዮጵያ ፍንጌ ኢትዮጵይን ወለዐት። ኦሮ ጀሀት እግል ልስዴ አዜመ ሸባባት ወሽያብ ምን ገበይ ወሽቁል ወግረህ ገፈዎም። እበ ምን ጀዲድ ሐርብ ዲብ አርድ ጸሩ አተ ወዲበ ለሞተው አዳምነ አስክ አዜ ዓርበይት ጋብአም ሀለው። ሸዐብ ማይታሞም እንዴ አመረው ረቢ ልርሐም ኢትከበተው። ውላዱ ለኢመጽአዩ ማይት ልሕሰቡ ለልብል ናይ ቅቡብ በሊስ ልትሀየቦም ዐለ። አዜመ ሐርብ ሀሌት፣ አዜመ ሐርብ አስተብዴት ህሌት እት ቀበት ኢትዮጵያ። ቅያዳት ህግደፍ ህዬ እት ቀበት አርድ ትግራይ ዲብ ወሳይል እዕላም ኩሉ ረአዮም። እግል ሚ ቱ ህዬ ምን ሐርብ ዲብ ሐርብ አዜመ ነአተ ለህሌነ? ሸዐብና ሚ እግል ልክሰብ ምናቱ? ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። አሽበይ እስነ ኪርናን ከክ ዒማባና ከክ ሑዳባና ኡን ሬድዮ ሰእዮብ ትግዳዌት በርናምጅ ከሶ ወለሚ በረ ፈድኮሜ እርኩናዬ ሀዲደሚኒ ሬድዮ ከትየቶና እረ ባሶ ኪንሆክና ካሳማን። አሽበይ እስነ ኪርናን አምሴኔብ ወልዋኑን ፋኢዳት ወሀርብ 1080 አሰክ ሀላሁ ኢኔፍየት ሰናቲብ ወሀርቢ ወሀርቢ ታይ ናናቱ ተፋኢዳቱ እንዲ እልዋን ከቲ እን በርናምጅ አሬ በራክና ትም አኪቲት እስነ ኪርኔ ታይ አስሀሪው። አሽበይ እስነ ኪርናን ብዳዌት በርናምጅ አሬ ሳክት ኪኬናት ብዳዌት በርናምጅ ሬድዮ ሰእዮቢ በዶያኔካ አምሴ ሸልክ በኤ ወሸልክ ሰና ፒ በሪና። ማሻአላህ ወተባረከላሂ። ሬድዮ ሰእዮብ አሬ ከስቴ ወአለሚ ወከሴ ርኩናዬ በአሬ ሀዲደሚኒ ሬድዮ ከትየት ሆና አሬ ከሳክና ትክቴኒኔ ታይ ትበሪና። እነሀንን ተፋኢዳቱ ናናቱ። አፋን 1080 በዶያች ሹሀዳብ አሬ ያነ ኢትዮጵያይ ትግራይ ሆይን ህዬ ሹሀዳ ኤፊነ ወመሰኪክ ሹሀዳ አን አሬ መሰኪክ አሬ ሶመማ ኪኬነ። ሰቡ ናናቱ አሬ ከሳክና ተኮማ ኤረትርያይ ትዌርቴ ፌብ ዋራ አረ ከሳክና ጅዋብ ኤፊን ወበራብ ኤፊን ጥቅቴኒነ። እነ ሹሀዳ እሽእያ አፋን 1080 ቴ በዶያኔክ ሹሀዳ መሰኪክ ናክ ናህሊሳና ነበሪ ሹሀዳ እሽእያ መሲ ሶመማት ኪኬነ። እሰቡ ናን ከትየቅ አረ ከሳክና ትክቴኒነ። ኤፊ ህዬ ቀሬ ወኤፊ መሰኪ ቀሬ ኪሀይ የምክን ጀዋቦ ህይ አው ተለፎን ኢዳ ከሳን ንክቴኒ ሸሂድ ከትየነ። ላኪን ናናቱ ያነ እህትማም ሸዕቢብ እህትማም ዴሺብ ቢሃኤ ብሰቢ ሀነን አሬ ንክቴኒ ታይ ነበሬ። እኔን ከትየ ብሰቢ አሬ ሹሀዳያን ሀይ ሶመማ ቢካይነ ብሰብ ናን ከትየ ቀረ ኦን ንክቴኒ ታይ ነበሬ። እን በርናምጅ ኤን አረ ከሳክና ራብ ከቲብ ጅዋብ ኤፊ አረ ስናክርቲት ሀይ ሸጋምቴኔ ታይ አሳሪዩ። እነ በርናምጅ አሬ መሻረካት በሬቶክነ አኑ አሬ ቢ ሸጋመ ብሰቢ ከሳክነ አሬ መሻረኬቲታይ እነ ብዳዌት በርናምጅ ሬድዮ ሰእዮቢ አሬ ስናክርቲት ከሳክነ መሻረካቴክነ ሆይ የቡኔ ታይ አሰሪው። ናናቲት የድኔ ብቀትየቅ አምሴ ህርቢ ህርቢ ታይ እንዲ ወልዋን ሳክት ኪክ ህርቢ ህርቢ ታይ አፋን ወህርብ አምሴ በዶያኔ ከሸልክነ ኪበር ናናት ፋኢዳቱ ከዲ በሬዮክነ አራና ከማ አንታነ ፋኢዳት ንበር ሆይ ፋኢዳት ክም በሪ ሰቡ ናናት የድኔ ብቀትየቅ ፋኢዳ ማዕረካይት ኤኔን አረ ፋኢዳት ክትበሪ ወምር አረ ማዕረካይት ቦይ ቦዶር አረ ፋኢዳት ብመርየት ሆነ አረ ከሳክና ትክቴኒኔ ታይ ወንክቴኔ ታይ ንበሬ አነና ናቱ ሰቡ በከይ ንከቴ በረ ከሳን ንክቴኔ ከሳክና አሬ አልሐምድልላሂ ፋኢዳት ባበሪና ቲብ አሬ ንሙረሪሜ ታይ ዋጅብ ኪክ። ንኤን ከቴብ ሰቢ ከሳክና አሬ እን ወልዋን ኦን ስናክርቲ ታይ ሆይ ናቀሽቴኔ ታይ ሆይ ሀዲቴኔ ታይ አሬ ትበሪና እንጋልከ ረአየክና እንጋልከ ትቴኒኔ ሆይ ትየውኔ ታይ አሬ በርናምጅ ከ ቶክነ ፈራን በርናምጅ ኤን አረ በራክና የምክን ቅዋ ወጠንየ ዋህደት ትዮዲቱን አረ ሳክት ኪኬ አሳሰምተ። አልሐምድልላህ በቶ አሳሰምተኔከ ራድዮ ሰእዮብ ብዳዌት በርናምጅ ትማሱን ቴፊነ ከሳክነ ጅዋብ ከቲኔክ በራብ ከቴ ግን በርናምጅ ኤን አሬ ከሳን ጣብኤቲ ከሳን ሆይነ ሞሸሺሜ ብከቴ ብከቴ ቀስቴ ቢኒ ታግድሬና ወትኩማቱን፣ አረ፣ ድብሽነይ ኔዴ ብከቴክ ሐነነ ድብሽነይ፣ መጅተማዕ ወድብሽን፣ መጅተማዕ ቢሃይ ብከቴክ ሕኩማት ክታይ፣ መጅተማዕ ቢሃይ ብከቴክ ደውላት ክታይ፣ መጅተማዕ ቢሃይ ብከቴክ ወሸብ ኪሃይ። እንኤን ከቴ ብሰቢ በራክነ፣ እንሻአላህ። ወላሂ ለማኖክነ መባረኪ ከሳክነ አሬ፣ በርናምጅ ኤን ሻረኬቲ አሬ፣ በርናምጄን ሽሽቦብዬ ታይ፣ በርናምጄን ሰውሆነ ታይ እንበሬ። ህን ወህርብ አረ ፋይዳት እኔነ ኪበረ። ወህክም ኡን አረ ዲክታቶሪ፣ ህኩም ጃእር፣ ወህኩም አረ ዛልም ከቴ ብሰቢ፣ ሐቁር ወጋድ ወዳእ ወባካይ አረ ዌነ እበርዬነ ኪበረ። ወህክም ኡን አረ አጥብኤቲታ ሀነን፣ ያነ በሩ እንድየት ከን ዌርኔ ፌ ሰቡና ናቱ። ያነ አፍላን ሽብብነ መላ አልፋ ወተምነ ስምሂት አረ በዶያይ ማዕረካይ ድዋ ኢትዮጵያ ንድ ናት ብንሻውዬ ናቲ ሹሀዳ በሆይኒ ሰቡና ናት ወምሂኖን በከይኒ ከይ ና ሰበቡ ኖ በርናምጅ ኤን ሆ ሀዲዳ አብነ ከቴነ ቴፈን ከታይ አፈር ሆ ሀዲደ ህኪሃ ና ሰበብ ሂብን ሀዲደ ሀዲድነየ ተዋጅቦን ኪከ ወጠኖን ኪከ አርዶን ኪከ፣ አርዶክ እሽቲታ አረወዮክ አርቲ ወአረቲ ካንፊ። ናናቲ ቴትኔ ምከትየክ ደውላቲ ደውላቲ ታይ። ወለው ካነ ቃኑንየን ማፌ፣ ቃኑን ከትየክ ሀን በሩከ ቃኑን ኤተኔት ሐስባት። እኔን ከትየ ብሰቢ ሀነው ህክም ኡን፣ ህክም ጃኤሩ፣ ህክም አረ ዳለሙ፣ ህክም አረ ኼር ባበሪ፣ ህክም ከትየ ብሰቢ ከሳክነ አረ። እነ በርናምጅ ኤን ከሳን ሆይ ሻረኬቲት፣ ከሳን ሆይ፣ ያኒ ሐዲድነየ ታይ እንበሪ። አፍዋን፣ ያኒ፣ እናን ናህሊነ ማዕረካይ ትካይታ መሲ ፊቃን እከቲነ ያሬሬውን መሲ ስመውስና ወሊ ከማብ ኪክ ሰቡና ናቱ። አሬ ሀይ ወሊ ከማብ ይገን። እትማም ዴሺ ወሕኩማቲብ ወሸዕቢብ ኪሃ። እንጋልከ ሰልጣቶት። ታ፣ ያኒ፣ ወህርቢ፣ ወህርቢ ታይ እንደ እዋኑ። ወእዋኑ ኦን በራክነ ወህርቢ፣ ወህርቢ ታይ ናና ተትፋይዳቱ። ትያድነ። ፋይዳት ክም በር። ህርብ ፋይዳት ህይቀየ፣ ተጠውር ህይቀያ፣ ዐማር ህይቀያ፣ ወደውላቲ ነወረምተ ህይቀያ። ሩከ፣ ያኒ፣ ህርብ ሆይ ኤፌ ብክቴክ ዲመ አሬ ትደውላ ድባት። ወህርብ ኤኔነ ኼር ኪበር፣ ወህርብ ኤኔነ ሰዕዮብ ኪበር፣ ወህርብ ኤኔነ ረዳይነ ኪበር። እኔነ ከቴብ ሰቢን፣ ወህርብ ኤኔነ አላህ ረባቡ፣ ነቢ ረባብ ከቴብ ሰቢ ከሳክና ሬ፣ ኤርአየክና ሆይቴውኔ ታይ አሰሪው። ወቱማ መዓረካይቲ፣ መዓረካይቲ ታይ ዲመ። ወህርብ ኤኔነ አረ ኼር ኪበር። አፍዋን ናን ፋይዳት ንበር። ፋይዳት ክም በር። ፋይዳት የድኔት አረ መዓረካይቲ ከኤተት። ፋይዳ የድኔት አረ በሩክ ተምንያይት ሸቦከ፣ አይ ጠውዕየት ትኒዋ ሸቦከ፣ አረ አንሰር አሚኔት ከተንእያ ሸቦክ፣ ያአረ ወጅሆ ሚኔት ከትቆስያ፣ ባካይ ወድርሲኔት ከትቆስያ፣ መድረሳቲ፣ ዕልሚ፣ ሀይ ሀዲት ታየ ባካይ ዲመ ሰናቲ ሰናቲ ታይ ምናሀ ትመስኡልያይቱ ተወጀደቲ ትመስኡልያይቱ አስትብቲ በምያዲ ያኒ ሸብ እኬሰናከ መዕረካይ እኬሰናከ መዕረካይ ያኒ እንኡ ሸብ እኔ ባ ያኒ ሻቀልወየ ብቀትየክ ላድም በራነህን ያኒ እንት መሻክል አፍሪቃ ኬነ እፊን ሆን ከት ምያዲ በሩ ዌርየ እፍየ ምረ ወራይ። እምበራክነ አሬ አምሴ በሬካነ ያኒ ፈሮ ቀየሪ፣ በሬካነ አሬ ሕኩመ ቀየሪኒ፣ በሬካነ ተደውለ ቀየሪኒ። በራክነ ሆይ ብትሀዲኔ ብቀቴክ ንመጅተማዕ ውሸብ ኤረትርያ ሆይ ቢሀዲደየ ብቀቴክ ናት ከቀየረምቴ ታቀድ ግርት። ህኔን ከቴ ብሰቤ ወህርቢ ህርቢ ታይ እንዴ ወልዋን ኦን ከሳክነ አረ ስናከርቲት ትብደዌት በርናምጅ ሬድዮ ሰእዮብ በረ አረ እንጋልከ ረአየክነ ሆይቴውኔ ታይ ስናከርቲት አሰሪው። አነ አረ ዲመ አረ እንጋል ስጉድ ሀዶ ክበሎልየ እንጋል አየሄን ሀዶ ያኒ ክሰፈልየ በኪክ ሀል በቅቴ ብሰቢ ከሳንህን ያንን በርናምጅ ኤን ሽብብቲት ጋልከ ረአየን ሆይንየ ዌታይ ጋልከ አረ ንክቴኘ ሆይ ሀዲድኔ ታይ ነበረ። ሰቡና ናተ ትየድኔ ብቀትየ ማዕረካይቲ፣ ማዕረካይቲ ታይ። እንደ ወልዋን ኡን ሳክት ኪከ። ወልዋን ኡን ማዕረካይቲ፣ ማዕረካይቲ ታይ ናት ፋይዳት ክትበረ። ማዕረካ ኤኔን አረ፣ ያኒ ነክሳስቱ ወኮዱ ወምሱ ደውላቲ። ንኤነ ከትየ ብሰቢት ማዕረካይ አላሂ እንሻአላህ ወም ብሲስግ አንዲ አኒ። ሰቡና ናተ ትየድኔ በራክነ አረ ዲመ፣ ያኒ እኩረምቲ ነኩሳስቶ ባክውረማነ በአርነ ክንአሪቲ ሶክነ ሽውየ በአርነ እንዶክነ ሆይ ቴፊኔት ሀላቲ አስትቤነ ነትባቤነ ሰቡና ናተ ቲዴኒ በሬክነ ከሳተ ከሳን አትብዳዌት በርናምጅ ወትግራውየቲ በህል ሐዲዴን ከሳህና ዲመ በሬወነ ገቢት ሕኩመት ሆነ አትቅኤቢ ነኩሳህነ ሰቡና ናተ ሐነን ረአይ ብንበርየ ሰቢ ረአይ ሆይ ክንሂ ወቱም ብጣካይ ክንዲ ቶን ብጣካይ ንየዴ ብከቴ ክን ወንዳም ኡን ሐነን ኩድሺን ሆን ዲቲ ጠረክና ከሳን ያነ በርዮ መርኳይ ከዲድና ሰቡና ናተ በሩ ዳይም ዳይም ዲመ ነበሮይ በሩ ናናት በሩ ህክሙ ከኩ ህክም አረ በሩ ቀብዬ ቀየርተያ ውሸብ አረ ተፈጌቲት ቀየርተያ በቀ ህክም ዲመ አላዩ አላዩ ናንክ በሩ በሩህን በሸሩ ከሳን እነ በርናምጅ ኤን ሽብብቲት አረ በርናምጅ አን አረ ና ሃል ከትዬ ከንቲት ወበርናምጅ ኤን አረ ሐንን ጠወርነየ ታይ ከትዬ ብከቴክ ጠወረሜን ታይ አድግሬን ወአስቴ እቢኔ ታግድሬን ባካይ ዲመ ሐነን ቱም ብታካይ ሐነን ንየት ዲመ ድእምተ ረቀም ፍየ ከሳክና አሬ አምሰ ማሻአላህ ተባረከላህ አምሰ ወእልሚ ባካን ኪሃይ ወልም አረ አምሰ ቴክኖሎጂያ ውሸብ ታድወል ወናት ከቲኔክ አብየ ክርታነ ቴፊነ አምሰ ወልአነ ሰቢ አረ ወልአነ አረ ሳክት ኪከ እላን እትወድየ ቦዶር አረ አካት ሐዲደም ተይታይ ባካይ ባካይ ሐዲድ ተየት ሐከት በርያ ወላን ብስሬብ አረ ናት ቀንፍያ የብሱር አላህ ይርባብ ሐነን አረ ወስድቅ ኑሩ ወስድቅ አረ ገጂባ ወስድቅ አረ ወጅህ ኤን ከቴብ ሰቢ ከሳን አረ ወስድቅ መሪ ፍሬርነየት ሀይነ በሪ ወስድቅ መሪ ምስኔ ኪሬት ሀይነ በሪ ትትካይቴ ፊት አረ ሐዲድ ነየት ሀይነ በረ ባካይ ተም አኬቲታ በሰን ትከቲትከ የአንጎሌን ንጥሆይ ደደብሽነየ ብከትየ ኡን ሐነን ተጠውር ኪኬና ወሱር መበይ ኪኬና ካሰተን ሐነን ኤሪትሪያይ ውሸብ አሬ አምሴ አግም ኪሃይ ከስታ ተቆሚያይ አምሴ ኤፊኔ እምሂኒ አስቲ መበይ ባከ አረ መበይ አሬ ባህሪውና እንድሆቅና አነ ትብዳውያቲ ሐዲደን ኤፊ ትብዳውያ አረ አምሴ ያአነ አፍላን ኤሪትሪያይ አብካ ሐሰኪ ህዱድ ሱዳኔ ቀስቱ ብዳውየት ትብዳውየ ስኔኪር ከሳክን አሬ ወይሻረከቲታይ ትብዳውየት በርናምጅ ሬድዮ ሰእዮብ አሬ ረአየክ ነትየውኔታይ ወሕሳቦክ ነትየውኔታይ ቱም ብጣካይ ቱም ብቲከታ ትየድኔታይ አሰሪው ወህርቢ ወህርቢታይ ህሬርናይ ነፍየም እሰቡ ናናቱ ወሐንን ና ሰበብ አሬ ዲመ ህርቢ ኦብሃነ ናት ነስር ሆይ ነበሪ ወናን አሬ ናኩሳስት ሆይ ነበሪ ወናን አሬ ድያዳት ሆይ ነበረ፣ ኢን ንክትኤኔት ሆይ ነበረ፣ ወህርበ ኤኔን አረ ነኩሳስ ባካይ ድያዳት ኪበረ፣ ትማሱነ። አነን እኔን ከትየ በሰቢ ከሳን አረ፣ እነ በርናምጅ ኤን ሆይ ሸጋሜቲታይ፣ ሆይ ሀዲዴቲታይ፣ አረ ጠወርነዬታይ ነበረ። ወጠወርነዬ ብከትየ ብከትየ ከአረ ሱር መሪኔ በባካይ ዲመ አረ አራ መበይ ወአራ ሰክቲ ቀንፊሆ። ሰቡን አና ትትየድኔ ብከትየ ዲመ አረ አራ መበይሀን ላይብ ኪኬን ሱር መሪ መበይ ህርወ። እን ማዕረካይቲ ማዕረካይቲታይ፣ ህርቢ ህርቢታይ እንዲ ወልዋን አሬ ከሳን ሰናክርቲታይ አይወ። ኡም ሂን ኡን አማቡ፣ ኡም ሂን ኡን ዳይቡ፣ ኡም ሂን ኡን አረ ዲመ በክን ወዴታይ ክም በሪ ዲቲት አረጋልካ ረአየን ሆይንየ ወዴታይ አሰሪው። ሰቡን አና ትትየድኔ ብከትየ እነ ሰበብ ኡን ሳክት ኪኬ። እነ በርናምጅ አን አረ ሐይም በርናምጅ ኪኬና ወሐነን ሆይኔ ፍየ ታላ ሐላት ክተ። ዋን ሬኮ ብከትየ ሐነን አረ ዲመ ሬዎከ ማ እርሸድ እድበር ምያድ ባካ ኤካረ ዲመ አረ አራ መበይ ቀንፍያን ሆን። ሐነን ከዲ ቴክኖሎጂያቲ መሪ ሱር መሪ የክነየታይ ነበረ። ወናናቱ ተጠውር መሪ ሰክነየታይ ነበረ። ቱን ብቲከታ ቱን ብጣካይ ዲቲ ጠረ ሆይ ሻረክነየታይ አሰሪ ትመሻረከ አረ ኤኔነ አረ ዳይ ትመሻረከ ኤፊኔ ብከቲኔ ትነስረት ኤፊ ትመሻረከ ኤፊኔ ብከትየ ቀረ አረ ያነ ትነስረ ኤፊና ወጣፍየት ኤፌ መሻረከ ቢሃይኔ ብእዶር አረ እን ሬድዮ ሰእዮብ ትብዳዌት በርናምጅ አረ እንጋው ነፈር መወ ነፈረናት ቀንፍያነ መጨማ ሆይ ቢሻረከየነ ወመጨማ ሆይ ቢሀዲደየነ ወመጨማ ተክተክ ሬቲታ እን በህልየን አስተንስቶባ፣ እን በህልየን ጠወርንያ፣ እን በህልየን ንሽሽቦባ፣ ዲቲታ ረንጋልከ ረኤ ሆይ ቢህዌ በዶር ኡም ሂን ኡን ሐነን ነኩሳስ ትቶን። ኤን ከትየ ብሰቢ ሐነን አራ አበንባያ ሱር መሪ የክንያ እንዲ። ሰቡን አና ተትየድኔ በከትየ ተጠውር ኤኔን አረ ዳይበ። ተጠውር አረ ሱር መሪ ሰክሴን ሆንክ። ተጠውር ብትበርየ ብከትየ ዲመ አረ ገራብዋ። እንጋው ጓጂ ነፈር አረ። እንጋው ጓጂ እበርዬ ብከትዬክ፣ መውልየ ጉአጅ ነቢርሀዬ ብከትዬክ፣ ነኩሳስ ክቴ፣ ነኩሳስ ቱ። አንን እጠሊም ኤኔነ አሬ ዲመ ጉአጄት ነዋው ተትክቴኒ እጠሊም ኤኔነ ዳይቡ፣ እጠሊም አሬ፣ አሬ ሱር መሪሰክ ሲኔቶን ቶነ በቀ አረ አኪድ ግዮን እጠሊም አረ ዳይብ ከቴ ብሰቢ በራክና ባረከማና ወደምዮን ውሬው መሪ ወጅሆ የቲተ ሬውን ደባር ሬውን ረሻድ ብሃት ቱን ቀንፈተ ውሬው ኤኔነ ትንያቲም ህያቡ ኤነ ከቴ ብሰቢ ተጠውር እት መድረሳቲ ወቁራኒ ወዲኒ ኤፍኤ ብሰቢ አነን ተጠውር መሪ ሱር መሪ ያክኒ ወእን ቅዋቶን አሬ ተስጂል ቢከተ ቅዋት ወጠንየ ዋሕደት ትውዳቴ ፊት አረ አምሴ አሰሰምተኔ ከሻወት ነክት በሬ ናና ተስጂል ተሩቴ ወተጠውር ተሩቴ ሱር መሪ መበይ ተሩቴ አነን አራ በንባያ ሱር መሪ ሰክንያ አነን አምሴ ወልዋኑ ህርቢ ህርቢታይ እንደ እልዋኑ ወልዋን ኦን አሬ ቶክና ሱርሳ እንዲ በራክና አሬ እንሻአላህ እኬ እምበኢታይ ከስና ክርቲት ረአየክና ሆይቴውኔታይ አሰሪው ውራው እምድህኖክናዩ ዲመ ትሸአናይ አሬ ሬድዮ ሰእዮብ ወቅወ ወጠንያይ ታዩ ትነስረ አሬ ዲመ በሬዎስ ታዩ። እን በርናምጅ ስናክርቲት ረአየክ ሆይቴውኔታይ አሰሪው። ወሰላሙ ዐለይኩም ወረሕመቱላሂ ወበረካቱ። ኬረን ሰእዮብ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።